གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ། སྲིད་བློན་ན་རེན་དར་མོ་དི་དང་སྤེན་ནི་སྲིད་བློན་པེ་ཏྲོ་སན་ཅིས་གཉིས་ཀོའི་ཟུང་འབྲེལ་ལ་དེ་རིང་ཝ་ཌོ་དྲའི་ནང་C-95 མི་ལི་ཊ་རི་ཨེར་ཀྲབ་བཙུགས་སྐྲུན་བཅོས་སེ་ཊ་ཊ་ཨེར་ཀྲབ་ཏེ་འགོ་འཛུགས་རྟེན་འབྲེལ་མཛད་དེ་ནོག། དམག་མིའི་གནམ་གྲུ་བཙུགས་སྐྲུན་བཅོ་ས་དང་ཕའི་ནལ་ཨེ་སེམ་བི་ལི་ལའིན་ནི་ཕི་ཡ་ཨི་བོ་རྒྱ་གར་རི་ནང་ང་སྒེར་རི་ལས་ཁག་དང་པོ་བོ་ཨིན་ནོག། ཨི་དུས་གསུང་བཤད་སལ་ལེན་ཅིག་སྲིད་བློན་ན་རེན་དར་མོ་དིས་ཊ་ཊ་ཨེར་ཀྲབ་ཀམ་པི་ལེགས་སི་རྒྱ་གར་རི་ཨེ་རོ་སྤེས་མེ་ནུ་ཕེག་ཅ་རིང་ངི་ནང་ང་འཛམ་གླིང་ངི་ཨེལ་ཏ་ནེ་ཀ་ཕྱག་ལས་གང་ཤན་མཛད་དེ་ནི་ཡོད་ཁན་ནི་ཁག་པོ་མངོན་བཅུག་སྟེ་ནོག་མོལ་ལ་མཛད་དོག། ཁོང་ངི་ཨི་བཟོ་གྲྭ་ཁང་བོར་བརྒྱུད་དེ་རྒྱ་གར་དང་སྤེན་ནི་འབྲེལ་ལུགས་མང་ང་བརྟན་པོ་བཅོ་ཅེས་ནང་མཉམ་པོ་མེག་ཨིན་ཨིན་ཌི་ཡ་དང་མེག་ཕོར་དི་ཝརལ་ཌ་ལས་འགུལ་ཀུན་མང་ང་ཤུགས་ཆེ་འགྱུར་ཅེས་ཨིན་ནོག་མོལ་ལ་མཛད་དོག། ཨིན་ན་དུས་ལ་སྤེན་ནི་སྲིད་བློན་པེ་ཏྲོ་ཊ་ཊ་དང་ཨེར་བཱས་སི་བར་ལ་འབྲེལ་ལུགས་ཆ་ཅེས་ནི་རྒྱ་གར་རི་ཨེ་རོ་སྤེས་ཨིན་ཌས་ཊ੍རི་ཐོག་ག་ཡར་རྒྱས་སླེབ་ཅེས་ནང་མཉམ་པོ་ཡུ་རོ་པི་ཡན་ཀམ་པ་ནི་ཀུན་ནི་ཕི་ཡ་རྒྱ་གར་རི་ནང་ང་སྐབས་མང་ང་ཆ་ཅེས་ཨིན་ནོག་མོལ་ལ་མཛད་དོག། अगर हमने ठोस कदम नहीं उठाए होते, तो आज इस मंजिल पर पहुंचना असंभव ही था। तब तो कोई ये कल्पना भी नहीं कर पाता था कि भारत में इतने बड़े पैमाने पर डिफेंस मैन्युफैक्चरिंग हो सकती है। उस समय की प्रायोरिटी और पहचान दोनों इंपोर्ट की ही थी, लेकिन हमने नए रास्ते पर चलना तय किया, अपने लिए नए लक्ष्य तय किए। སྲིད་བློན་ན་རེན་དར་མོ་དིས་ཝ་ཌོ་དྲའི་གཟིགས་སྐོར་ནང་འབྲེལ་ཏེ་དམིགས་བསལ་ལི་གནས་ཚུལ་ཞིག་གི་ནང་སྲིད་བློན་ནི་བིས་ནེས་ཌེ་ལི་གེཊ་ནང་མཉམ་པོ་མཇལ་འཕྲད་མཛད་དེ་ནོག། ཡང་རྒྱ་གར་དང་སྤེན་ནི་བིས་ནེས་ཌེ་ལི་གེཊ་ཀུན་ནི་བར་ལ་གསུང་གྲོས་སོང་སྟེ་ནོག། कि कितना अहम है ये दौरा। जब सुबह रोड शो के दौरान हमने दोनों प्रधानमंत्रियों को देखा, अनूठी संस्कृति का उदाहरण और लुत्फ लेते हुए नजर आए, जो स्पेन के प्रधानमंत्री हैं, भारतीय संस्कृति का, वहाँ लोगों के अभिवादन को स्वीकार करते हुए नजर आए। इसलिए कल्चरल कनेक्ट का जो एक अपना महत्व है, लेकिन निजी क्षेत्रों में कैसे भागीदारी को बढ़ाया जाएगा, डिफेंस सेक्टर को कैसे नई ऊर्जा मिलेगी, वो खास तौर पे ये जो प्रतिनिधिमंडल ཁྲ་རུ་གི་འཛིན་གྲྭ་12པའི་སློབ་གྲྭའི་ནང་ལ་དྭགས་སི་ཨེམ་པི་མོ་ཧམ་མད་ཧ་ནི་ཧྥ་ཇཱ་ནི་གཟིགས་སྐོར་མཛད་དེ་ནོག། ཨི་དུས་སློབ་གྲྭ་ཁང་ངི་ནང་ཡོན་ཏན་ནི་ཐོག་ལ་སིར་ཀུན་ཚིར་ནང་བཞིན་འགྲུལ་ལིན་ཡོད་ཁན་བོའི་ཀ་ཨེམ་པི་སད་པོ་མངོན་བཅུག་ག་མཛད་དེ་ནོག། གཟིགས་སྐོར་རི་སྐབས་ཨེམ་པི་ནང་མཉམ་པོ་ཡོན་ཏན་ལས་ཁུངས་སི་དཔོན་པོ་ཆེན་མོ་བསོད་ནམས་དབང་ཕྱུག་དང་སབ་ཌི་བི་ཇན་ནི་ལྡན་ནི་ལས་ཁུངས་སོ་སོའི་དཔོན་པོ་ཀུན་ནང་བཞུགས་ས་མཛད་དེ་ཡོད་དེ་ནོག། མུ་ནི་སི་པལ་ཀ་མི་ཊི་ཨེ་ལེ་ནང་ང་གཙང་སྦྲའི་ལས་ཁག་གི་ནང་ང་ཕྱག་ལས་མཛད་མཁན་སེ་ནི་ཊ་རི་ཝར་ཀར་ཀུན་ནི་ཕི་ཡ་རང་རང་ངི་ཁམས་བདེ་སྲུང་སྐྱོབ་བི་ཐོག་ག་སྣང་རྟགས་བོར་ཅེས་དང་གཞུང་ངི་ཕྱོགས་ནེ་འཆར་གཞི་སྣ་ཚོགས་བརྒྱུད་དེ་ཕན་ཐོགས་སལ་ལེན་ཡོད་མཁན་ནི་སྐོར་ལ་ཧ་གོ་བཏང་ཅེས་སི་ཕི་ཡ་དེ་རིང་ལས་གྲྭ་ཞིག་གི་གྲ་སྒྲིག་བཅོ་བ་མཛད་དེ་ནོག། ཨི་ལས་གྲྭ་བོ་མུ་ནི་སི་པལ་ཀ་མི་ཊི་ཨེ་ལེ་ནང་ཟུང་འབྲེལ་ལ་ཧར་པིག་ཊོའི་ལེཊ་ཀོ་ལེཇ་སི་ཕྱོགས་ནེ་གྲ་སྒྲིག་བཅོས་ཏེ་ཨིན་ནོག། ཨི་དུས་ལས་གོང་མའི་ས་གནས་སི་སྤྱི་འཐུས་བསྟན་འཛིན་ཚེ་དཔག་དང་ལས་འོག་མའི་སྤྱི་འཐུས་ཚེ་རིང་རྣམ་རྒྱལ་ཀུན་སྒྲིག་རིམ་མི་ནང་ང་ཐུགས་ས་མཛད་དེ་སེ་ནི་ཊ་རི་ཝར་ཀར་ཀུན་ལ་ཁ་བཏགས་ནང་མཉམ་པོ་རྩིས་པ་ཕུལ་ལ་མཛད་དེ་ནོག། ཨི་དུས་ལས་གྲྭ་གྲ་སྒྲིག་བཅོ་ཅེས་སི་དམིགས་གཞིའི་སྐོར་ལ་ཧར་པིག་ཊོའི་ལེཊ་ཀོ་ལེཇ་སི་འཐུས་མིས་བཤད་ད་མཛད། जिसमें हमने उनको प्रेरणा, कौशल्य विकास और अभिनव और जो सरकारी स्कीम होती है, उनके बारे में हमने उनको आज यहाँ पे सिखाया है, जिसमें यहाँ के जो दो young municipal councillor हैं, वो भी इस प्रोग्राम में आए थे। उन्होंने भी सफाई कर्मचारियों की बहुत सराहना की है, उनको खूब मोटिवेट किया है और उनको आगे बढ़ के काम करने के लिए प्रेरित किया हुआ है। सफाई का जो काम होता है, जो सफाई का जो एरिया है, वो लेह शहर ही है आपका, है कि नहीं? तो आपसे हमारा राब्ता होते रहता है, हम लोग मिलते रहते हैं। अब लेह में चाहे सीवर का इशू हो, सफाई का हो, रोड को झाड़ू पोंछा मारना हो या जहां भी हो, आप लोगों से हमारा राब्ता होते रहता है। आप लोगों को मैं फोन करते रहता हूँ। ཨ་མེ་རི་ཀའི་ནང་ང་ནོ་ཝེམ་བར་ཚེས་5འི་ཞག་ག་སྲིད་འཛིན་ནི་འདེམས་བསྐོ་ཆ་ཅེས་ཨིན་ཁན་ནང་འབྲེལ་ཏེ་ཌེ་མོ་ཀྲེ་ཊིག་དང་རི་པབ་ལི་ཀན་རེ་ལྟོས་པ་གཉིས་ཀོའི་རང་རང་འདེམས་བསྐོའི་ལས་འགུལ་ཀུན་ཤུགས་ཆེན་ནང་མཉམ་པོ་ཧྲུལ་ལེན་ཡོད་དེ་ནོག། ཌེ་མོ་ཀྲེ་ཊིག་པར་ཊི་རེ་ལྟོས་པ་དང་ཡུ་ཨེས་ཨེ་སྲིད་འཛིན་གཞོན་པ་ཀམ་ལ་ཧེ་རིས་སི་ཕི་ལ་ ཌལ་ཕི་ཡའི་ནང་ང་འདེམས་བསྐོའི་མི་མང་ཚོགས་པ་གསུང་བཤད་སལ་ལེན་ཅིག་མི་མང་ཀུན་ལ་ཁོང་ངི་ཕྱོགས་སྐྱོར་ལ་འདེམས་བསྐོ་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཕྱོགས་གཞན་ཅིག་ནེ་རི་པབ་ལི་ཀན་རེ་ལྟོས་པ་དང་ཡུ་ཨེས་ཨེ་སྲིད་འཛིན་ཟུར་པ་ཌོ་ནལ་ཊྲམ་མི་ནིའུ་ཡོག་མེ་ཌི་སན་སི་ཀོ་ཝེར་གར་ཌན་ནི་ཀ་འདེམས་བསྐོའི་མི་མང་ཚོགས་པ་གསུང་བཤད་སལ་ལེན་ཅིག་ཁོང་ངི་ཕྱོགས་སྐྱོར་ལ་འདེམས་བསྐོ་སལ་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ལྷན་རྒྱས་ཟིན་ན་ཀུན་ན་པོ་ཉིན་གུན་གནས་ཚུལ་ཀུན་ཐོན་ཕི་ཏོ་གནས་ཚུལ་ཀུན་ཉམ་པོ་ཡང་སྐྱར་མཇལ་ལེན། ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།